शिवाय। हे प्रभु हर हर नटराज आपण को मु केते दुख जणेबी आम गाँ नटियार विभागर होइतला माधवर विभागर हैला सोनिया विवाह करी तीन तीनटी पिलार बाप मध्य हैला मोर कोउ दिन विवाह राशि फिटिबो प्रभु कोउ दिन विवाह राशि फिटिबो मोरा मते टिके भलो पाओ प्रभु मते टिके भलो पाओ प्रभु मते टिके भलो पाओ। आज मनटा दुखर थिला बळे लागुची ना से सब किछि न मौसा किछि नुहे मौसा। अरे तो मोर मु देखि जानि परुछि मु किछि कोटे कथा मते बुझौछि। अरे हे कथारे अछि जदि मन भितरे गोटे कथा बारंबार दुख जंत्रणा देउताए अन्य जन पकरे प्रकाश करि देले मनटा हालको आइ जाय। कोन सतरे मौसा? अरे मो कथारे को कार्य लगा देखिबो सेतरे लाभ मिलुछि ना क्षति हेउछि। सुनो तो मौसा आज को 40 वर्ष हेलानी अनेक जगार मोर बहुत प्रस्ताव आसीछि सब हाँ कही जी जुआड़े चली जाउछथि किंतु प्रस्ताव गुड़िक सब भांगी जाउछि मु जो अथड़ा मु सेही अथड़ा मैं तू कांदुछु दिन जमा कांदिन तोर दुख दूर करिया पई तोते एमती जगह गुटे नै जीवि जे तू देखिबो आगत भविष्य कथा से बाबा ही कहि दे। बाबा विकलदर्शी श्री श्री रसिक शेखर बाबा रसिक श्री पर कष्ट देखि सब ठीक ठीक कहि दउछ। से बाबा कोठ अछथि मौसा? अरे तू कोन जानि हम गाँ तालपोखरी बुढ़ा बर गछ मूल बाबा आविर्भाव होइछ बहुत लोकंकर उपकार करछथि लोक माने बाबा द्वारा उपकृत होउछ। चल बाबला से बाबा हम पाकु जीवा चलंतु मौसा। शिरोमणि कर आपनकर अभिप्राय कौन? बाबा भोजी अच्छी साइकेल टी मोर खोजु अच्छु बार बार तथापि पाइलिनी से निमंते आसी अच्छी आपन पास वत्स आपण तो व्यस्त हवा दरकार ना जातु सुरक्षित साइकेल टी आपण पाई मते प्रांजल भाव देखा जाउची पूर्व दिगरे पर्वर साइकेल टी अच्छी जाओ खोजाखोजी कर निश्चय पाई साइकेल टी तुमर। जय बाबा रसिक शिरोमणि कर जय बाबा रसिक शिरोमणि कर। हाथ तो देखले दक्षिणाटा देलेनी बाबा ये कथा आगर कहलेनी एबे तो जानल बापा एबे काढी दउला नियंतु बापा जाऊ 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 मन खुशी। बाबा प्रणाम। तुम्हें दुखरे भांगी पड़ला भाया मत ज्ञात हो कह वत्स तुमर कथाटी मन खोली कह तुमर कौन है? दीर्घ 40 वर्ष हो गला
ଆଜି ପର୍ଯ୍ୟନ୍ତ ମୁଁ ସ୍ତ୍ରୀ ମୁହଁଟି ଦେଖିପାରିଲିନି। ଦେଖିବ ଦେଖିବ ନିଶ୍ଚୟ। ଆଦୌ ବ୍ୟସ୍ତ ହୁଅନି। ବାବା ତମର ମନସ୍କାମନା ନିଶ୍ଚୟ ପୂର୍ଣ୍ଣ ହେବ। ତୁମେ ଯଦି ମୋର ପ୍ରଚାର ପ୍ରସାର ଗାଁ ଠାରୁ ସହର ପର୍ଯ୍ୟନ୍ତ ଚାରିବାଟେ ବିସ୍ତାରି ଦେବ ତାହେଲେ ମୁଁ ତୁମକୁ ଏକ ଡେମ୍ବୁରିଆଟେ ଦେବି। ବାବା ଡେମ୍ବୁରିଆଟି ପିନ୍ଧିଲେ ଯୋଷା ଗ୍ରହମାନଙ୍କର କୁପ୍ରଭାବ ତୁମର ରିଷ୍ଟ ଖଣ୍ଡନ କରିବ। ବାବା ଆଉ ତୁମେ ସୁନ୍ଦରୀ ସ୍ତ୍ରୀଟିଏ ପାଇବ। ସତରେ ବାବା? ହଁ ସତରେ। ତାହେଲେ ଆପଣଙ୍କର ଜୟଗାନ ମୁଁ ଗାଁ ଠାରୁ ସହର ଯାଇ କରିବି ବାବା। ମୋତେ ଡେମୁରିଆଟିଏ ଦିଅନ୍ତୁ ବାବା, ମୋତେ ଡେମୁରିଆଟିଏ ଦିଅନ୍ତୁ। ପାଖକୁ ଆସ। ଏ ଡେମ୍ବୁରିଆଟି ନିଅ। ଦିଅନ୍ତୁ ବାବା। ଅଧୁଆ ମୁହଁରେ ମଙ୍ଗଳବାର ଦିନ ଗୋଟେ ସ୍ତ୍ରୀ ଲୋକକୁ ବନ୍ଧା କରାଇବ। ଆଉ ସେ ସ୍ତ୍ରୀ ଲୋକ ତୁମକୁ 7 ଦିନ ଛୁଇଁବ ନାହିଁ। ଆପଣଙ୍କ କଥା ଅନୁସାରେ ମୁଁ ସେମିତି କରିବି ବାବା। ମୁଁ ସେମିତି କରିବି ବାବା, ମୁଁ ନିଶ୍ଚିତ ସେମିତି କରିବି। ଉଠ ବତ୍ସ ଉଠ, ଯାଅ ତୁମର ମନସ୍କାମନା ପୂର୍ଣ୍ଣ ହଉ। ଜଗିନିଖିଆ ଯାଉଛୁ ଆଉଛୁ ମୋର ଖାଇ ଦେଇକି ବାହାରି ଆସୁଛୁ, କହୁଛୁ କଣ ନା ମୋର ମିଟିଂ ଅଛି। ରହରେ ଜଗିନିଖିଆ, ତତେ ଆଜି ଯଦି ବାପାଙ୍କ ପାଖରେ ତ ଭିତିରି କଥାକୁ ଯଦି ନ ଖୋଲି କହିଛି ତାହେଲେ ମୋ ନା ଲତିକା ନୁହେଁ। ଶାନ୍ତ ହୁଅ ଭଉଣୀ, ଏ ବାବା ବସିଛନ୍ତି ବା। ଭକ୍ତ ଚଙ୍ଗୁ, ଏ ମା ମଧ୍ୟ କ୍ରୋଧରେ ଆସିଛନ୍ତି। ହଁ ବାବା। ଆସ ଆସ ମା, ଏଠାରେ ବସ। କଣ ହେଇଛି ତୁମର? କଣ ଆଉ ହବ ବାବା, ମୋ ସ୍ୱାମୀ ମତେ ଆଉ ଆଗ ଭଳି ଭଲ ପାଉନାହାନ୍ତି। ଏଥିପ୍ରତି ମତେ କଣ କରିବା ପାଇଁ ପଡିବ ବାବା? ଆରେ ବତ୍ସ ଚଙ୍ଗୁ ମଙ୍ଗୁ, ବାବା। ମାଙ୍କୁ ମୋର ପ୍ରତିକାର ବିଷୟରେ ଟିକେ ବୁଝେଇ ଦିଅ। ଆଜ୍ଞା ବାବା। ଶୁଣ ମା, ମୋ ଭକ୍ତମାନଙ୍କ ପାଖରୁ ମୋର ପ୍ରତିକାର ବିଷୟରେ ସବୁ ବୁଝିଗଲ? ବୁଝିଗଲି ବାବା, ବୁଝିଗଲି। ଶୁଣ ମା, ତୁମର ମନସ୍କାମନା ନିଶ୍ଚୟ ପୂର୍ଣ୍ଣ ହେବ। ମୁଁ ତୁମକୁ ଏ ଡେମ୍ବୁରିଆଟା ଦେଉଛି। ଏଇଟା ଶୁକ୍ରବାର ଦିନ ତୁଳସୀ ଚଉରାରେ ରଖି ଧୂପ ଦେବ ଏବଂ 7 ଦିନ ପରେ ଶନିବାର ଦିନ ପିନ୍ଧି ତୁମ ସ୍ୱାମୀ ପାଖକୁ ଯିବ। ନିଶ୍ଚୟ ତୁମର ମନସ୍କାମନା ପୂର୍ଣ୍ଣ ହେବ। ନିଅ ମା, ଏ ଡେମ୍ବୁରିଆଟା ନିଅ। ଆଜ୍ଞା ବାବା। ଜୟ ବାବା ରସିକ ଶିରୋମଣି କର। ହେଲେ ଠିକ୍ ଟାଇମ୍ରେ ସ୍କୁଲ ଯାଅ, ପାଠ ପଢ଼ାରେ ମନ ଦିଅ, ତୁମର କୌଣସି ଅସୁବିଧା ହେବନି। ଘର ଗୁରୁଜନଙ୍କ କଥା ମାନ, କୌଣସି ଅସୁବିଧା ହେବନି। ତୁମେ ମୋ କଥା ମାନି ଚଳିବ ତ? ଯାଅ, ନିଶ୍ଚୟ ତୁମର ଭଗବାନ ମଙ୍ଗଳ କରିବେ। बाबा जोश देबी? नहीं, जोश नहीं चाहिए। कोल्ड ड्रिंक्स बाबा? हम भी कोल्ड ड्रिंक्स नहीं चाहिए। मेरे को थोड़ा भोग दीजिए। ये वत्स দিও বাবা।
ମାଉସୀ ମଉସା ମଉସା ଆରେ ଘରେ କେହି ନାହାନ୍ତି କି ମାଉସୀ ତମେ କିଏ ପୁଅ ଏ ସନ୍ଧ୍ୟା ବେଳଟାରେ? ଆରେ ମୁଁ ହଉଛି ରସିକ ଶିରୋମଣି ବାବାଙ୍କର ମୁଁ ଏକମାତ୍ର ଭକ୍ତ। ବାବାଙ୍କର ଆଦର୍ଶ କ୍ରମେ ମୁଁ ଗ୍ରାମ ଗ୍ରାମେ ବୁଲି ପ୍ରଚାର କରୁଛି। ବାବା ତ୍ରିକାଳଦର୍ଶୀ ସେ ଆଗତ ଭବିଷ୍ୟତ ସବୁ ଧ୍ୟାନ ବଳରେ ଜାଣିପାରୁଛନ୍ତି ମାଉସୀ। ଆପଣ ଥରେ ସେ ବାବାଙ୍କ ପାଖକୁ ଯାଆନ୍ତୁ ଆଉ ଦେଖିବେ ଗୋଟିଏ ମିନିଟ୍ ଭିତରେ ସବୁ ଦୂର ହୋଇଯିବ ମାଉସୀ। ସତରେ ପୁଅ ସେ ବାବା ଆଗତ ଭବିଷ୍ୟତ କଥା ସବୁ ଜାଣି ପାରୁଛନ୍ତି? ହଁ ମାଉସୀ। ତାହେଲେ ସେ ବାବାଙ୍କ ପାଖକୁ ତ ମୁଁ ନିଶ୍ଚୟ ଯିବି। ପ୍ରଣାମ ବାବା। କୁହ ମା ତମର କ'ଣ ହେଇଛି? ବାବା ମୋ ପୁଅ ଗୌତମ ପାଠ ବିଏ ପଢିଛି, ହେଲେ ଚାକିରି ଖଣ୍ଡକ ପାଇଁ କେତେ ଏକ୍ଜାମ ଦେଲାଣି, ଜମା ବି ଚାକିରି ପାଉନି ବାବା। ମା ଚାକିରି ସମସ୍ତଙ୍କର ହୁଏନି ମା, ଚାକିରି କରିବା ପାଇଁ ପଡ଼େ। ବୁଝିପାରିଲିନି ବାବା। ମୁଁ ତପସ୍ୟା ବଳରେ ସବୁ ଜାଣିପାରୁଛି। ମା ତୁମ ପୁଅର ଚାକିରି ହବ ନାହିଁ, ବାବା କିନ୍ତୁ ତମେ ଯଦି ମୋ କଥାରେ ରାଜି ହୁଅ ତାହେଲେ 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 କ'ଣ ହବ ବାବା? ତାହେଲେ ତୁମ ପୁଅର ଚାକିରି ସୁନିଶ୍ଚିତ ହେବ। ସତରେ ବାବା ମୋ ପୁଅର ଚାକିରି ହେଇଯିବ? ମୁଁ ଚାକିରିଆ ପୁଅର ମା ହେବି? ଅବଶ୍ୟ ଅବଶ୍ୟ ହବ। ବାବା ଏଥିପ୍ରତି ମୋତେ କ'ଣ କରିବାକୁ ହବ ବାବା? ମୁଁ କିଛି କହିବିନି ମା, ସମୟ ହେଇଗଲାଣି। 10 ମିନିଟ୍ ମୁଁ ମୌନ ବ୍ରତରେ ବସିବି, ମୋ ଚେଲାମାନେ ତୁମକୁ ଗୋଟେ ଗୋଟେ କରି ବୁଝେଇଦେବେ। ଆଜ୍ଞା ବାବା। ବାବା ଆମର ତ୍ରିକାଳଦର୍ଶୀ, ଯାହା କୁହନ୍ତି ସେ ଅକ୍ଷରେ ଅକ୍ଷରେ ସତ୍ୟ କୁହନ୍ତି। ତେଣୁ ମା ତୁମକୁ 2000 ଟଙ୍କା ଦେବା ପାଇଁ ପଡ଼ିବ ତୁମ ପୁଅଙ୍କ ନାଁରେ ଭଗବାନଙ୍କୁ ସନ୍ତୁଷ୍ଟ କରିବା ପାଇଁ। ବାବା ରାତି ସାରା ଉପବାସ ରହି ଧୂପ ଦୀପ ଜାଳି ଭୋଗ ଲଗାଇବେ। ହେ ନିଅନ୍ତୁ, ପୁରା 2000 ଟଙ୍କା ଅଛି। ତୁମେ ବି ଆସିବାର ମା। ହଇରେ ମଙ୍ଗୁ, ଆଜ୍ଞା ବାବା। ଏ ଦାଢ଼ି ଯୋଉଟା କୋଉଠୁ ଆଣିଥିଲୁ? କ'ଣ ହେଲା ବାବା? ସବୁବେଳେ ଖାଲି ଗଲ ଗଲ କରୁଛି। ମୁଁ ଅନ୍ୟମାନଙ୍କୁ ବୁଝେଇବି ନେ କୁଣ୍ଡଉଥିବି। ନେ ନେ ଏ ଜଟା ନେ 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 ନେ। ଦିଅନ୍ତୁ ବାବା। ବତ୍ସ ଚଙ୍ଗୁ, ବାବା ଆମର ଆଜି କେତେ ଇନକମ୍ ହେଇଛି? ଆଜି ଆମର 20,000 ଟଙ୍କା ଇନକମ୍ ହେଇଛି। ଆଉ ଦାନ ସ୍ୱରୂପ 2ଟି ସୁନା ଚେନ୍ ଆଉ ଗୋଟେ ମୁଦି ମିଳିଛି। ଆରେ ଏତେ କମ୍? ଆହୁରି ଭଲ ହବ ଆମ ବିଜନେସ୍ ବାବା। ସେ ଭେଣ୍ଡିଆ ଟୁକାରେ ଗାଁ ଗାଁ ବୁଲି ଆମର ଜୟଗାନ କରୁଛି। ମୁଁ ଭାବୁଛି ଆମ ବିଜନେସ୍ ଶୈଶବରେ ଭଲ ଚାଲିବ। ବତ୍ସ ସେ ଭଳିଆ ଟୋକାକୁ ଆଦୌ ଛାଡ଼ ନାହିଁ, ତାକୁ ଆହୁରି ଉସ୍କାଅ। ଓ ସେ ଯଦି ଆହୁରି ପ୍ରଚାର କରିବ ତାହେଲେ ଦିବ୍ୟ ସୁନ୍ଦରୀ ସ୍ତ୍ରୀଟିଏ ପାଇବ, ଆଉ ବାବା ତାଙ୍କ ପାଇଁ ଯଜ୍ଞର ଆୟୋଜନ କରିବେ। ଠିକ୍ ଅଛି ବାବା, ଆପଣ ସବୁଙ୍କୁ ଠକିଲେ, କିନ୍ତୁ ସେ ଯୋଉ ବୁଢ଼ୀ ମା ସେ କାଇଦା ଠକିଲେ ନା, ମୁଁ କିଛି ବୁଝିପାରିଲିନି। ହଠାତ୍ ଆପଣଙ୍କ ମୌନ ବ୍ରତ ମୋତେ ଆଶ୍ଚର୍ଯ୍ୟ କରିଦେଲା। ଆଉ ଆପଣଙ୍କ ପାଖରେ ଇସାରା ପାଇବା କ୍ଷଣି ମୁଁ ପୁରା କାର୍ଯ୍ୟରେ ଲଗେଇଦେଲି। ବୁଢ଼ୀକି କହିଲା ମାତ୍ରକେ ପୁରା 500 ଟଙ୍କିଆ 4ଟି କାଢ଼ି ପୁରା ହାତରେ ଧରେଇ ଦେଲା। ଆଉ ଆପଣଙ୍କୁ ପ୍ରଣାମ କରି ବୁଢ଼ୀ ଖୁସିରେ ଚାଲିଗଲା। ବତ୍ସ ଠିକ୍ ବୁଢ଼ୀ ଭଳି ଅନ୍ୟମାନେ ମୋତେ ବିଶ୍ୱାସ କରି ଟଙ୍କା ସୁନା ରୂପା ଦେଇ ଚାଲିଯିବେ, ଆଉ ତାଙ୍କ ପଇସାରେ ଆମେ ଗୋଟେ ସାମ୍ରାଜ୍ୟ ଗଠନ କରିବୁ, ଆଉ ସେଇ ସାମ୍ରାଜ୍ୟରେ ବିଳାସ ବେଶନରେ ଆମେ ଦିନ କାଟିବୁ। ଗୌତମ ବର୍ତ୍ତମାନ ଏକ୍ଜାମ ଦେବା ପାଇଁ ଯିବ। ମୁଁ ବାବାଙ୍କୁ ସବୁ ଟଙ୍କା ଦେଇଛି, ବର୍ତ୍ତମାନ କ'ଣ କରିବି? ମୋ ପୁଅକୁ କେମିତି ଟଙ୍କା ଦେବି? ହେ ଭଗବାନ, ମୋତେ ରକ୍ଷା କର, ଭଗବାନ ମୋତେ ରକ୍ଷା କର।
माँ माँ अरे कुआड़े गलु अरे मो ट्रेन समय हेलानी परा राति पाइले मोर एग्जाम अछि मते पुणी राति ट्रेन धरिया ପାଇଁ पड़ियो अरे कौन हैला केते तो डाक्सेल कहलु माँ मते पैसा दे मो एग्जाम दा ପାଇଁ जिपरा तू एग्जाम देवा ପାଇଁ जानी बाप काहे की माँ काणी कोडेटी भी मो पाखरे नाही तू पूरा 4 मासर भत्ता पैसा मते निजे देखुथुलु कोन कोलु से 2000 टका केमिति बुझेबी कहलु तते तू बारंबार चाकरी ପାଇଁ एग्जाम दउछु चाकरी खंड को पाई पारुनी तेणु बाबला आसी बाबा शिरोमणि को कथा कहिबारु बाबा को 2000 टका दक्षिणा स्वरूप दे दीछि कोन कहूछु माँ ए जो ताला पुकुरी पाख बरगछ मूल रे जो बाबा बसछन से बाबा कथा कहून तो माँ काहे की सेटा ठक टाउटर मर्डरर तानारे अनेक केस चलछि माँ ठीक एठी जेमिति निरीह लोकंग मिछ कहि ठकुछि कटक रे ठीक सेमिति निरीह लोकंग मिछ कहि ठकुथिला कटक रे माड खाया परे से एठी आसी ता व्यापार खोलिछि तू कोन कहूछु रे धन मु तो से बाबा को भगवान भाबी सब टका दे देछि मु ताको छाड़ीबिनी माँ मु ताको मोटे छाड़ीबिनी कुआडे गला मो जेजेंको से मुलिया ठगाटा कुआडे गला गौतम बाबा रूपी राक्षस ठकी चलछ अरे किए गहना बिक्री करी किए जमी बिक्री करी आड़ी टंका ठुल करूची आ तुम माने तांको आखिरे कोला कपड़ा बांधी ठकी चलछ तू तुम मान को ठीक चिन्हिछि तुम मान जन ठको टाउटर हिस्सा दिया अरे मंगू मंगू अरे किए की ये कौन हमको चिन्हिछि बोली ते गरम खाउछि टका को कोना मुटे चिन्हि फेसटा कोडी देखले देखले बोली मते मालूम हो ता देखला भलिया लागुछि को ये टकार सांगर बापा हम भितरिया कथा पानी जाइतिला बोली आपण ताकू मारी दिले परा एति पाई तो गुरु तोड़ा खाई एठारे बिजनेस आरंभ कर दे ये कौन तला हमको चिन्हिछि ओ बाबा हम एते गरम खाउछ कोन पई बछो शांत हो शांत तुमरो कोन हेछि को मते को तुमर कोन हेछि तार समाधान मु करि देबी मु एतो कथा बुझै परिबिनी मो मां देइथवा 2000 टंका मते सीधा सीधा फेरि दि आउ ए गां छाड़ी भलरे भले तमन चल जाओ ता नहले तू कोन करिवो देखुछु मुलिया ठेंगा को ए ठेंगार तुम मान को बाड़ी बाड़ी ए गारू तोड़ी देवा पाई मते बेस समय लागोनी भाई अरे चंगू मुंगू बाबा ई कोन एते गरम खाउछि रे सी हमको ए गारो तोड़ी दो पूर्वरु ताकू तुम भाबुछ मते मारिबार धमक दे मो पाटा बंद कर देबो अरे सरकार लक्ष लक्ष टंका सारुछंती केवल ये अंधविश्वास को दूर करिया पाई तू तुम माने कोन करछो लोक मान को ठकुछ लोक मान को विश्वास साथे खेलुछ आ तुम मान को पई प्रकृत रे जो माने बाबा समाज रे मंगल करिया पाई चाहुछंती से माने तुम पई बदनाम होचंती मु ठीक जानि थिली तुम मान को असल रूप पदारे पड़ी गला परे तुम माने मते मारि देवार प्लान करी आ सेठी पई मु गा लोक को एकाठी करी एठा को नै आछि আজি তো মরিব রে পো আজি তো মরিব बाबा कालू को मारी आसलेनी बाबा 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 अरे चंगू मुंगू বাবা ई देखो कालू को मारी आछंती जे जार जीवन नहीं पड़ी चलो
ମୋତେ କ୍ଷମା କରିଦିଅ ମୋତେ କ୍ଷମା କରିଦିଅ ମୋର ଭୁଲ ହେଇଯାଇଛି। ভুল হয়েছে কাহাକୁ তু ভুল মাগুছু আরে চল যদি ভুল মাগিবু তাহলে সে মহাদেবଙ୍କୁ ভুল মাগিবু ଆଉ କହିବୁ ଜୀବନରେ କେବେ କାହାରି ବିଶ୍ୱାସ ସାଥିରେ ଆଉ ଖେଳିବୁନି ଚାଲ ଚାଲ ମୁଁ ତୁମ ଚାଲ କଥାରେ ବେ। ଏକମତ ଅଛି। ଚାଲ ମୁଁ ସେଇ ମନ୍ଦିର ପାଖକୁ ଯିବି ମୁଁ ସେଇ ବାବାଙ୍କ ପାଖରେ ଭୁଲ ମାଗିବି। ଚାଲ ବାବୁ ଚାଲ। ভুল হয়ে যাইছে নটা বুদা কিছু মন এক্সপ্রেস ভলিয়া দৌড়ু ରହିଯାଅ ବାବୁ ରହିଯାଅ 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 ବାବୁ ରହିଯାଅ ରହିଯାଅ ତୁମମାନଙ୍କ କଥା ଅନୁସାରେ ମୁଁ ମହାଦେବଙ୍କୁ ଭୁଲ ମାଗିବି କିନ୍ତୁ ମୋ ଠାରୁ ତୁମମାନଙ୍କର ବେଶୀ ଭୁଲ ଅଛି। ଏଇ କଥା ଯେମିତି ତୁମମାନେ ଭୁଲି ନ ଯାଅ। କଣ ଭୁଲ ରହିଛି ତୁ କଣ ଆମକୁ ଆଉଥରେ ଶିକ୍ଷା ଦେବୁ ଶିକ୍ଷା ନୁହେଁ ତୁମମାନଙ୍କୁ ମୁଁ ଚେତାଇ ଦେବା ପାଇଁ ଚାହୁଁଛି ମୋତେ ଭଗବାନ କଲା କିଏ? ଆରେ ତୁମେ ମାନେ ମୋତେ ବିଶ୍ୱାସ ଦେଇ ଆଉ ମୁଁ ତୁମମାନଙ୍କର ବିଶ୍ୱାସ ଅନୁସାରେ ଭଗବାନ ହେଇଗଲି। ଆଉ ଏଠି ମୋର ଭୁଲ ରହିଲା କ'ଣ? ଚାଲ ସମସ୍ତେ ସେଇ ମହାଦେବଙ୍କ ପାଖରେ ଭୁଲ ମାଗିବା। ନଟରାଜ ମୋ ଜୀବନରେ ମୁଁ ଅନେକ ଭୁଲ କରିଛି। କେବେ ମୁଁ କାହାରି ସୁଖ ଶାନ୍ତି ଦେଖି ନାହିଁ। ପ୍ରତି ମୁହୂର୍ତ୍ତରେ ମୁଁ ଛଳନା କରି ଚାଲିଛି ଆଉ ମୋ ନିଜ ଖୁସି ପାଇଁ ଅନ୍ୟର ମୁଁ ସର୍ବନାଶ କରିଛି। ମୋତେ କ୍ଷମା କରିଦିଅ ପ୍ରଭୁ ମୋତେ କ୍ଷମା କରିଦିଅ। ମୋ ରାଣ ମୋତେ ଟିକେ ଭଲ ପାଅ ପ୍ରଭୁ ମୋତେ ଟିକେ ଭଲ ପାଅ।